မိူဝ်ႈၼႆႉၶႃႈ တေမႃးလူင်းပၼ် ပၵွင်ထီႇၸၢႆးၶိူဝ်း ဢၼ်ၵႆႉလူင်းပၼ်ၼၼ်ႉၶႃႈၼေႃႈ။ ပေႃးဝႃႈၵူၼ်းထူဝ်းထီႇႁူၵ်းတူဝ်ၼၼ်ႉတႄႉၵေႃႈ တေၵႆႉတိူဝ်ႉတၢင်းၼႃႈတၢင်းလင်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးလူင်းပၼ်သွင်ၵူတ်ႉ တေပဵၼ်သွင်ၵူတ်ႉ သွင်တူဝ်ၵေႃႈမီးၼႆၶႃႈၼေႃႈ။ မႃးယဝ်ႉၶႃႈၼႃႈ။ ၶႃႈတေမႃးလၢတ်ႈဝႆႉဢွၼ်တၢင်း ပေႃးၶႂ်ႈထူဝ်းၸင်ႇထူဝ်း ပေႃးဢမ်ႇၶႂ်ႈထူဝ်းယႃႇထူဝ်းၼႆၶႃႈၼေႃႈ။ ၶႃႈၵေႃႈဢမ်ႇၸႂ်ႉသူထူဝ်းၶႃႈၼေႃႈ။ ပေႃးဝႃႈၵဵဝ်ႇတႄႉတႄႉၸင်ႇထူဝ်းၶႃႈၼႃႈ။ ပေႃးဝႃႈဢမ်ႇဢွၵ်ႇမႃးၼႆ ယႃႇပေၶွမ်ႇမႅၼ်ႉမႃး ပဵၼ်လွၵ်းပဵၼ်လၢႆးၼႆၶႃႈၼေႃႈ။ တႄႇဝႃႈမၼ်းၵေႃႈဢမ်ႇမီးၵေႃႈလႄႈၼေႃႈ ၵူၼ်းၶွမ်ႇမႅၼ်ႉမႃးၵေႃႈ လၢတ်ႈႁႄႉဝႆႉၼႆၶႃႈၼေႃႈ။ မၢႆဝႆႉၶႃႈ 653 658 မီးသွင်ၵူတ်ႉၵူၺ်းၶႃႈ။ ပေႃးဝႃႈမီးဢၼ်သွင်တူဝ်တႄႉၵေႃႈ တေမီးသီႇၵူတ်ႉၼႆၶႃႈၼေႃႈ။ 53 68 65 63 ၼႆၶႃႈၼေႃႈ။ ၽႂ်ၶႂ်ႈထူဝ်းၼႆၵေႃႈထူဝ်း ဢမ်ႇၶႂ်ႈထူဝ်းၵေႃႈယဝ်ႉၼႆၶႃႈၼႃႈ။ ၶႃႈၵႂႃႇမီးၵူႈၵေႃႉၶႃႈ။ ယဝ်ႉၵေႃႈ ယႃႇပေလိုမ်းတိတ်းတၢမ်း တဵၵ်းလၢႆႉ တဵၵ်းသျႄးၶႃႈၼေႃႈ။ ပေႃးဝႃႈၶႃႈလူင်းပၼ်ၼႆ ဢူၺ်းၵေႃႉၶဝ် မၢင်ၵေႃႉၵေႃႈဝႃႈ တၵ်ႉမႃးတၢင်းၶေႃႈၵႂၢမ်းၼမ် ပဵၼ်ၸႂ်ဝႃႈ ဢမ်ႇတၼ်းႁၼ်ဢေႈ ဢမ်ႇတၼ်းလႆႈထူဝ်းဢေႈ ၼႆၶႃႈဝႃႈၼေႃႈ။ သုမ်ႇတိတ်းတၢမ်းဝႆႉၶႃႈၼႃႈ သုမ်ႇတဵၵ်းလၢႆႉ တဵၵ်းသျႄးၶႃႈၼႃႈၼေႃႈ။ ပေႃးႁဵတ်းၸိူင်ႉၼၼ် ဢမ်ႇၼၼ်ၵေႃႈ ပၼ်းထိုၵ်းဝႆႉၼႆၶႃႈၼေႃႈ။ ပေႃးဝႃႈႁဝ်းလူဝ်ႇတူၺ်းမႃးၼႆၵေႃႈ ႁဝ်းၶိုၼ်းၶဝ်ႈတူၺ်းလႆႈၼႆၶႃႈၼႃႈ။ ၶႃႈၵႂႃႇမီးၵူႈၵေႃႉၶႃႈၼႃႈ။